ဝၼ်ႇထႃႇ ဢၼ်ႇၸလီႇ ဢၽိဝႃႇ ဢၼ်ႇၸလီႇ ဝၼ်ႇထႃႇ ဢၼ်ႇၸလီႇ ဝႆႉဝႆႉ ဢၼ်ႇၸလီႇ ဝၼ်ႇထႃႇ ဢၽိဝႃႇ ဢၼ်ႇၸလီႇ ဝၼ်ႇထႃႇ ဢၼ်ႇၸလီႇ။ ဢိတင်ႇ သုၶမေႃး သုမႁေႃး ဢဝၸသ ဝိၼယေႇ ပၶတ်ႉသင်ႇ ရၵ်ႉၶယႁင်ႇ ၽၼ်ႇ ပၶတ်ႉသင်ႇ ဢႁင်ႇ ၽၼ်ႇတေႇ ဢၼုၵမ်ႇပင်ႇ ဢုပႃႇထႃႇယ တုတိယမ်ႇပိ ဢႁင်ႇ တဝႃႇ ပၶႃႇသေႇထႃႇ ယႃႇၸႃႇမိ ဢိ ဢၽိဝႃႇ ဢၼ်ႇၸလီႇ ဝၼ်ႇထႃႇ ဢၼ်ႇ ဢႃႇၼုၽႃႇဝတေႇထ တသ်ႉသ ၽၵဝတေႃး ဢရႁတေႃး သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ဢႁင်ႇ ဢၼ်ၸိူဝ်းၼၼ်ႉ ၶဝ်ၸဝ်ႈၸင်ႇလႆႈပဵၼ်ၸဝ်ႈၽႃႈၽၢၼ်ၶၢဝ်းယဝ်ႉၼႆလႄႈ ယွၼ်းၽိတ်ႈပၢၼ်းဢဝ် ယဵပ်ႇပၢၵ်ႇပၼ်ႁွင်ႉပၼ်ႁႂ်ႈ လႆႈတုင်းထဝ်ႈထမ်ႇမၸေႇတၼႃႇ လႄႈ ႁဝ်းၶႃႈတင်းသဵင်ႈတင်းလူင် ယွၼ်းၽွမ်ႉၵၼ် ၵၼ်ႇတေႃးၽြႃး ဢိမိၼႃႇ သၵႃႇရေၼ သၵႃႇရႃႇၼိ ဢိမိၼႃႇ ႁေႃး လူၺ်ႈသၵႃႇရႃႇၼိ သဝႃႇႁႃႇတေႃး ၽၵဝတင်ႇ ၵႃႇတေႃး ဢေႇသေႃး ပၢင်ႇမဝ်ႇၸႃႇ မဝ်ႇသႄႇ ႁႃႇယၢၼ်ႇ ၼႂ်းတၢင်းတီႈ ၸဝ်ႈၽူႈၵၢၼ်ဝၢၼ်ႈ ယၢမ်းလဵဝ် ၵူႈၵေႃႉၵူႈၵူၼ်း ၼႆႉ ၸိုင်ႁုင်ၵုင်ႇတူၵ်း ယုမ်ႇၽွၼ်းလီ တီႈဢၼ်လႆႈဝႆႉ သႃႇထု သႃႇထု ၽၼ်ႇတေႇ တုတိယမ်ႇပိ သ ၽၵဝတေႃး ဢရႁတေႃး တုတိယမ်ႇပိ ပုတ်ႉထင်ႇ သရၼင်ႇ ၵႃႇမေႇသု မိတ်ႉသႃႇၸႃႇရ ဝေႇရမၼီႇ ယႃႇႁင်ႇ ႁေႃးတု ယႃႇႁင်ႇ ႁေႃးတု ၵီႇၵႃႇမေႇ သပ်ႉပပႃႇၼိၼင်ႇ သ ၽြႃးပဵၼ်ၸဝ်ႈ ပေႃႇမႃးႁႃႈသူႇ ၼႂ်းႁႃႈသူႇၼႆႉၼႆႉ သူႇၼိုင်ႈ သူႇသွင် သူႇသၢမ် သူႇသီႇၵေႃႈ Evameva ito dinnaṃ petānaṃ sabbe pūrentu sukhī dīghāyuko vaḍḍhanti āyuvaḍḍhanaṃ dinnaṃ ratanaṃ sabbe de ၸဵတ်းၽီ သဵင်သၢင် သဵင်သၢင် ဢၼၼ်ႇတသၵ်ႉၵဝလႃႇ တၢင်းဝႃႈ ႁိမ်းဢၼ်လႆႈ ယွၼ်းၽၢၵ်ႇၽင်ဝႃႈ သူ